ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງ Mister Channel. ມື້ນີ້ກໍເປັນມື້ວັນຈັນເນາະ ກໍຖືວ່າຢູ່ສວນມື້ນີ້ ກະເຮົາກໍບໍ່ໄດ້ເຮັດຄລິບລະຄອນສັ້ນໄປເລີຍຊ່ວງນີ້ ເລື່ອງສັ້ນບ້ານເຮົາເນາະ ບ້ານໆ ໃນຊີຣີກໍຖືວ່າຢຸດໄປເກືອບເດືອນເລີຍເນາະ ເພາະວ່າຫຼາຍໆຄົນກໍໄປວຽກຂອງໃຜຂອງລາວເນາະ ແຕ່ຈັ່ງໃດກໍແລ້ວແຕ່ເນາະ ເຮົາມາຕາມຕິດກະແສໂລກໂຊຊຽວ ແນ່ນອນຫຼາຍໆຄລິບທີ່ຂ້ອຍໄດ້ເຮັດລົງໄປເນາະ ກໍມີຄົນໄທຫຼາຍກຸ່ມ ຫຼາຍຄົນມາຄອມເມັນ ບາງຄົນກໍຄອມເມັນບໍ່ສຸພາບ ບາງຄົນກໍເມັ້ນຢຽດ ບາງຄົນກໍເມັ້ນແບບວ່າໃນເຊີງໃຫ້ຄຳຄິດເຫັນ ອັນນີ້ກໍຂໍຊົມເຊີຍເນາະ ແລະກໍມີອີກຄອມເມັນໜຶ່ງທີ່ຂ້ອຍສະດຸດ ແລະຂ້ອຍມັກແຮງອີ່ຫຼີເນາະ ເຮົາມາເບິ່ງກັນວ່າລາວຄອມເມັນວ່າໃດ ກຳລັງດູຄລິບຂອງຄຸນຄັ້ງທີສອງ ຈາກຄລິບແລກທີ່ຄຸນພູດ ເມື່ອວານໄດ້ໂອກາດ ກໍເລີຍລອງຖາມລູກຄ້າ ເຂົາເພິ່ງຂ້າມມາຈາກລາວ ຖາມເຂົາວ່າລາວເປັນຢ່າງໃດ ໃນຄລິບທີ່ຄົນໄທເອົາມາລົງໃໝ່ ເຊັ່ນ ໄມ່ໃຊ້ເງິນບາດ ເຂົາບອກວ່າໄມ່ມີ ໃຊ້ໄດ້ໝົດ ແລະ ອີກຫຼາຍໆຢ່າງທີ່ຖາມໄປກໍໄມ່ໄດ້ຕົງກັບຄລິບຄົນໄທທີ່ທຳນະ ຄົນໄທສ່ວນໜຶ່ງກໍເສບສື່ ອີກຫຼາຍຄົນເຂົາກໍແຍກແຍະສື່ຢູ່ນະ ອັນນີ້ກໍຕ້ອງຂໍຂອບໃຈເນາະ ທ່ານເຈົ້າເບິ່ງຫຍັງ ຖ້າເຈົ້າເບິ່ງຄລິບນີ້ ຂ້ອຍຈະບອກວ່ານີ້ເປັນຄົນທີ່ມີຄວາມຮູ້ເນາະ ເປັນຄົນທີ່ມີມາລະຍາດ ເວລາຄອມເມັນນີ້ເຮັດໃຫ້ເຮົາຄິດວ່າ ໂອ້ ເຂົາມີແງ່ຄິດໃຫ້ກັບຄົນທີ່ເຮັດຄລິບ ເຈົ້າຄວນເຮັດຄລິບແບບໃດ ແລ້ວກະເຂົາກໍແບ່ງແຍກແຍະອອກວ່າມັນເປັນແນວໃດກ່ຽວກັບໂລກໂຊຊຽວເນາະ ກະຊິມາຕອບກະແນ່ນອນ ເພາະວ່າຫຼາຍຄົນຂ້າມໄປກໍໄດ້ເຫັນແທ້ ບາງຄົນບໍ່ເຄີຍໄປນີ້ ແນ່ນອນໄດ້ແຕ່ຖາມ ອາດຈະຂໍ້ມູນອາດຈະຄາດເຄື່ອນກໍມີເນາະ ຖາມວ່າເລື່ອງການໃຊ້ເງິນບາດໃນລາວໃຊ້ບໍ່? ກໍຍັງໃຊ້ຢູ່ເນາະ ຕ່າງແຕ່ວ່າໃຊ້ໜ້ອຍລົງຢູ່ຕາມທ້ອງຕະຫຼາດ ເພາະວ່າຫຍັງ? ແນ່ນອນຄົນໄທເສບສື່ຫຼາຍໆຄົນຕອນນີ້ ເວລາເຂົາຊິຂ້າມມາລາວ ແນ່ນອນເຂົາຈະແລກເງິນບາດຢູ່ຕາມຈຸດນະ ແລ້ວເອົາເງິນກີບໄປໃຊ້ຕາມສະຖານທີ່ຕ່າງໆ ຕາມແຫຼ່ງທ່ອງທ່ຽວ ຮ້ານອາຫານ ຫຼື ໄປຊື້ສິນຄ້າຕ່າງໆ ອັນນີ້ກໍເປັນການດີເນາະ ຖາມວ່າເຂົາບໍ່ໄດ້ໃຊ້ເງິນໄທເລີຍບໍ່? ໃຊ້ຄືກັນເນາະ ກໍບໍ່ໄດ້ປະຕິເສດວ່າລາວບໍ່ໄດ້ໃຊ້ເງິນບາດ ໃຊ້ເນາະ ໃຊ້ຕາມຈຸດແລກປ່ຽນ ບາງຄັ້ງກະຈຳເປັນກະແນ່ນອນເຮົາກະມີເຣດທີ່ຕາມມາດຕະຖານທີ່ທາງທະນາຄານເຂົາກຳນົດມາເນາະ ກະແຄ່ນັ້ນ ຖາມວ່າຄືແຕ່ກ່ອນຊ່ວງໄລຍະທີ່ມັນບູມນັ້ນ ແນ່ນອນຫຼາຍຄົນມາເຮັດຕັ້ງເຣດກັນນີ້ ຖືວ່າເປັນສິ່ງທີ່ບໍ່ຖືກຕ້ອງ ເພາະມັນເປັນການເອົາປຽບ ສະນັ້ນແລ້ວ ເລື່ອງເງິນບາດນັ້ນເຂົາງຽບໄປແລ້ວເນາະ ແຕ່ກະເພິ່ນມາຄອມເມັນກ່ຽວກັບເລື່ອງເງິນ ກໍເລີຍຕອບຄອມເມັນນີ້ໄປເນາະ ກະແນ່ນອນຕອນນີ້ກໍຄືມັນມີຫຼາຍໆກະແສ ເຊັ່ນ ລາວໄທເນາະ ເປີດລົດໄຟເປັນທີ່ຮຽບຮ້ອຍ ກໍມີຫຼາຍຄົນມາຣີວິວເນາະ ບໍ່ວ່າຈະເປັນລາວ ບໍ່ວ່າຈະເປັນໄທ ແລ້ວກະຫຼາຍໆສື່ຂອງເພຈ ຫຼືວ່າຢູທູບ ອອກໄປຕີຂ່າວວ່າ ຢູ່ເມືອງລາວນີ້ ຄົນໄທບໍ່ມາທ່ຽວແລ້ວ ແຕ່ຄວາມຈິງຄືຢູ່ຕາມແຫຼ່ງທ່ອງທ່ຽວຕ່າງໆ ລ້ວນແລ້ວແຕ່ມີແຕ່ຄົນໄທເນາະ ແລະ ອັນດັບໜຶ່ງໃນປີ 2024 ກໍຄືນັກທ່ອງທ່ຽວໄທເນາະ ມາທ່ຽວປະເທດລາວຫຼາຍທີ່ສຸດເປັນອັນດັບໜຶ່ງເນາະ. ສະນັ້ນແລ້ວ ມັນປາສະຈາກບໍ່ໄດ້ເນາະ ຫຼາຍຄົນກະເຂົາແຍກແຍະເລື່ອງສື່ ເຂົາກໍເລີຍຢາກຈະມາທ່ອງທ່ຽວ ແຕ່ພໍເວລາເຂົາມາທ່ຽວແລ້ວປຶບ ແນ່ນອນ ບາງຄົນກະໄດ້ປະສົບການດີໆເນາະ ບາງຄົນກໍອາດຈະເຫັນໃນແງ່ມຸມທີ່ແຕກຕ່າງ ແຕ່ມັນກໍເປັນແງ່ມຸມທີ່ເຮັດໃຫ້ຄົນເຂົ້າໃຈວ່າ ໂອ້ ບ້ານເຮົາກໍຢາກພັດທະນາເດຊະ ເຂົາກໍມີຈຳກັດ ຍົກຕົວຢ່າງຄືການໃຊ້ເງິນເນາະ ເພາະວ່າບາງຈຸດເຂົາກໍບໍ່ຮັບເງິນບາດແລ້ວ ສະນັ້ນແລ້ວເຈົ້າຕ້ອງມີສະຕິກ່ອນຈະມາທ່ຽວປະເທດລາວເນາະ ແລະ ອີກຢ່າງໜຶ່ງກໍຄືຢາກຂອບໃຈຄົນໄທເນາະ ຫຼາຍໆຄົນທີ່ມາທ່ຽວລາວ ແລ້ວກະເຮັດຄລິບ ບໍ່ວ່າລົງທາງຕິກຕັອກ ບໍ່ວ່າລົງທາງເພຈ ບໍ່ວ່າລົງທາງເຟສບຸກ ບໍ່ວ່າຈະລົງທາງຢູທູບກໍແລ້ວແຕ່ ອັນນີ້ຫຼາຍໆຄົນແຊປະສົບການເນາະ ສຳລັບຄົນທີ່ບໍ່ເຄີຍມາກະແນ່ນອນ ມັນກໍເປັນສິ່ງທີ່ການຍາກທີ່ຈະເຊື່ອຫຼືບໍ່ເຊື່ອ. ຄົນລາວຍິນດີຕ້ອນຮັບຄົນໄທສະເໝີເນາະ. ສຳລັບຄລິບນີ້ກໍຢາກຈະມາຕອບຄອມເມັນອ້າຍເພິ່ນ ເພາະວ່າການຄອມເມັນແບບຊີ້ ເປັນຄົນທີ່ມີວຸດທິການສຶກສາທີ່ສູງເນາະ ເພາະວ່າເພິ່ນໃຊ້ຄຳເວົ້າທີ່ບໍ່ສຸພາບເນາະ. ອັນນີ້ເພິ່ນໃຊ້ຄຳເວົ້າທີ່ດີເນາະ ເຮົາອ່ານໄປແລ້ວເຮົາຮູ້ສຶກວ່າມັນເພີນ. ກໍຖືວ່າຂອບໃຈຫຼາຍໆເນາະ ໃນນາມຂ້ອຍ ເປມ ອໍແກນິກ ເພາະວ່າຄອມເມັນແບບຊີ້ນີ້ເຮົາບໍ່ຄ່ອຍໄດ້ເຫັນກັນ ເພາະວ່າຂ້ອຍລົງຄລິບຫຼາຍໆຄລິບມານີ້ ບາງຄົນນີ້ເປັນການຢຽດໄປເລີຍ ຢຽດທາງຄຳເວົ້າ ຢຽດທາງການສະແດງອອກເນາະ. ສະນັ້ນແລ້ວ ຈັ່ງໃດກໍແລ້ວແຕ່ ລາວໄທຮັກກັນເຂົ້າໄວ້ ຈັ່ງໃດກໍເຮົາຢູ່ບ້ານໃກ້ເຮືອນຄຽງເນາະ ລາວໄປໄທ ໄທໄປລາວ ເຈົ້າໄປທ່ຽວຂ້ອຍ ຂ້ອຍໄປທ່ຽວເຈົ້າ ມັນເປັນການຄົມມະນາຄົມ ເປັນການທ່ອງທ່ຽວ ເປັນການໃຊ້ຈ່າຍລະຫວ່າງປະເທດ ເຮັດໃຫ້ເສດຖະກິດສອງປະເທດມີການກະຕຸ້ນ ແລ້ວກະພັດທະນາໄປນຳກັນເນາະ. ຈັ່ງໃດກໍແລ້ວແຕ່ ສຳລັບຄລິບນີ້ຂອບໃຈຫຼາຍ.